ပါရမီ10ပါးတရားတော့ပညာပါရမီရတော့ပြီးပါပညာပါရမီပြီးသွားတော့ဝိရိယပါရမီနဲ့ကြောတဲ့ဝိရိယပါရမီဒါနသီလမေတ္တာမပညာဝိရိယဝိရိယပါရမီတရားမဟောမူတရားပိုင်ခြင်းဖြစ်တဲ့မြတ်စွာဘုရားရှင်ကိုသမောဒတ္တသုံးမျိုးဆိုပြီးတော့ရှိခိုးတော့နမောတတ္တာဝေကမောဟံမရဏံသမ္မာတံတုတေတာနမောတတ္တာဝေကမောဟံမရဏံသမ္မာတေတာနမောတတ္တာဝေကမောဟံမရဏံသမ္မာဝိရိယဝိရိယဆိုတာကြိုးစားအထုတ်စိတ်ကိုချင်းမြောက်ထောက်ပံ့ထားတဲ့သဘောမလဲမမျိုးခြင်းတဲ့ဘောဒါကိုဝိရိယခေါ်ပါတယ်အလျှော့မပေးတဲ့ဘောမြတ်စွာဘုရားရှင်ကဝိရိယပါရမီကိုခေတ္တအားသာရှင်းတဲ့မင်းကိုဥပမာထားပြီးတော့အားထုတ်တယ်ရှင်တဲ့မင်းဆိုတာဘယ်တော့မှဝိရိယကိုဖြော့လို့မရှိဘူးလုပ်ငန်းလေးကိုဖန်တယ်ဒီဝိရိယမျိုးကိုစင်ပြောင်းကြီးကိုဖန်တယ်ဒီဝိရိယမျိုးဝိရိယဒူဒူထားတယ်အကောင်ကြီးကြီးလေးလေးတယ်လို့လည်းဖွင့်ဆိုဇာတာကံမှာတော့ပဲဣရိယာပုတ်မှာပဲဖြစ်ဖြစ်ဝိရိယချားတယ်ဣရိယာပုတ်တိုင်းပုတ်တိုင်းမှာဝိရိယချားတယ်ရှင်သေမင်းကြီးပေါ့အဲ့တယ်ဆိုရင်ဒါမှမဟုတ်လက်နှစ်ဖက်ကိုရှေ့ဖြစ်ကြောက်ပေါ်နောက်ထားညာဘက်ချောင်းပြီးတော့အမိတို့ပေါင်းများရဲ့ဆက်ပြီးတော့အဲ့တယ်အဲ့ဒီပုံစံနဲ့အဲ့ရနိုးတဲ့အချိန်မပြောင်းနိုင်ဘူးတကယ်လို့ဝိရိယနိုးလို့ထားကြည့်ကြဒီနေ့ချွတ်ရံသာသွားခဲ့။စာရည်တုံးကအချိန်နဲ့မတူဘဲနဲ့ချွတ်ရံပြီးတော့သွားခဲ့တယ်ဆိုရင်အရှင်သေမင်းတို့ကဒီလိုမဖြစ်တဲ့မဟုတ်ဘူးဆိုပြန်အိတ်တယ်ရှားကောင်မရှား။ရှားကောင်မရှားလည်းနဲ့ပြန်အိတ်တယ်။ရှင်သေမင်းတို့ကဝင်နေတာတော့မဖြစ်တဲ့ဘူး။အဲ့ဒါကတော့ပြောဝိရိယနဲ့။အဲသူနောထလာဒီပုံစံအတိုင်းနဲ့ဆိုရင်တော့ဒီသဘောကြဘုရားခန္ဓာကိုယ်ဝင်ခါပြီးတော့ခင်းဟောက်ပြီးနားကောင်ချာကတ်တယ်ဒီလိုလေဘုရားရှင်ကလည်းဒီကျမ်းကြီးစိရဘုရားမှာဝိရိယနော်အဲ့ဒါလည်းနည်းလင်းပြီဆိုတာနဲ့အဲ့ရနိုးပြီဆိုတာနဲ့အလုပ်တွေလုပ်ပြီးတော့မယ်ဆိုရင်တော့မှဒီဟာတေရရှင်နေမင်းတို့ရဲ့ရှင်နေမင်းနဲ့တူတဲ့အချင်းမျိုးညတော့ဘုရားရှင်အဲ့ညာဘက်ဆောင်းတယ်အဲဘယ်ချင်းတစ်ဘက်ကိုညာချင်းတစ်ဘက်ကိုနည်းနည်းလွန်ပြီးတော့သတိဉာဏ်မစဉ်ညာနဲ့ဟောဌာနပညာနဲ့အဲ့တယ်သတိလေးနဲ့ဉာဏ်မစဉ်ညာလေးနဲ့သတိဉာဏ်မစဉ်ညာဆိုတာဘုရားဉာဏ်လုံးသွင်းပြီးတော့အဲ့တာပေါ့ဆိုရတော့ဒီအဲ့တယ်ဆိုတော့ဘာကြီးလဲဝိညာဉ်လုံးဟုတ်ဘူးဓာတ်တဘာဝကြီးအဲ့ဒါမျိုးဝိပဿနာရှုရဲဆိုရင်ရောရှုပြီးတော့အဲ့ရှင်လည်းအဲ့နာန်ရှုပြီးတော့အဲ့ရှင်လည်းအဲ့အကြောင်းကျိုးတွေရှုပြီးတော့အဲ့ရှင်အဖြစ်အပျက်တွေရှုပြီးအဲ့ရှင်လည်းအဲ့ဓမ္မထာဓမ္မဆိုရင်လည်းအနာပါနာအထုတ်တဲ့လူအနာပါနာလည်းမှတ်ပြီးအဲ့အဲ့လိုအဲ့ဒါကိုတတိယမစဉ်ညာနဲ့အဲ့တယ်ဥဋ္ဌာဏပညာထားလို့အဲ့ဘယ်ချိန်ကမှာထမယ်ဆိုရယ်ဒီမှတ်တယ်။ဒါယောဂီရဲ့ဉာဏ်ကျင့်ရမယ်။ဒါကရိယာမျိုးယောဂကိုခေါ်တယ်။လောကဝိရာအတွက်အားထုတ်တယ်။ပထမဉာဏ်မှာတရားထုတ်တာပဲ။စိတ်ကမဟာကုသိုလ်ရဲ့မဝင်တရားလောဘဒေါသမောဟစိတ်ကိုတန့်ရှင်းပြီးတော့ထားတယ်။အဲဒုတိယဉာဏ်မှာတော့အဲ့စိတ်ရဲ့ကမ္မဥဒ္ဒါနဉာဏ်လေးနဲ့အဲ့ပစ္စည်းမဉာဏ်နောက်ဆုံးရံကြတော့ဒါလည်းပဲတရားအထုတ်
เอกุโลภะดาษะมงคลอย่างคืออัตถวาระจากริยานิโยคะตะเนลงในบัดเนี่ยจะเอกุนิโรณะเนี่ยมงคลสร้างจักเนี่ยพระอาจารย์ก็เนี่ยแหละมาอาจารย์ตาไปเนี่ยเนาะคือรู้ชื่อกันมั้ยคือเอกคือนี้ป่ะไอ้เดี๋ยวโหแล้วดูกูเห็นกูอ่ะคือรู้ชื่อกันมั้ยคือเอกในเดี๋ยวเช่นเดิมฮะชื่ออย่างบางครั้งมันวิริยะชื่อพระอาจารย์ก็เป็นดูวิริยะวิริยะชื่อพระอรหันต์เนี่ยวิริยะชื่อเนี่ยเสียไม่ไปที่จะอะไรวิริยะสุดที่ยอดที่สุดฉันเล่นแม่เนี่ยถูกเลยถ้าบางทีนี่เป็นยังไงเลยเป็นวิริยะเสียเลยไม่ใช่วิริยะบางคนวิริยะบางคนเป็นเดียววิริยะเสียเลยไม่ใช่มีเนี่ยเลยยอมละวิริยะเสียเลยคือยอมให้เจ้าวิริยะต้องเป็นยังไงเป็นสิ่งที่เป็นวิริยะเสียอย่างจะบอกว่าအစင်းသားလေးတွေဉာဏ်ရှိတဲ့လူတွေဉာဏ်ဖြစ်တဲ့ဉာဏ်ကသူတို့များများပါနေရတယ်များတော့ဘယ်လိုလဲဉာဏ်ကောင်းတဲ့လူရဲ့သဘောတဘာဝကဉာဏ်ဖြစ်တဲ့ဉာဏ်ကောင်းတော့ညာတယ်ဒါကသာမန်လူတွေကြောင့်ဒီဉာဏ်တွေလွတ်တဲ့ရောက်ပြီးဘုရားရှင်ကတော့ဉာဏ်ကနေလက်ဟာသွားတယ်လို့ရှိတယ်တို့ဒီဝိရိယနဲ့လက်ဟာသွားတယ်လို့ရှိတယ်အဲဘုရားမှာတော့ဝိရိယကိုရုပ်လျော်တယ်ဆိုတာမရှိဘူးလက်ကြီးလို့ရုပ်သွားတယ်ဒါမျိုးရှိဘူးနော်တာမန်လူတွေမှာတော့ဝိရိယရှိတယ်ဆိုတော့လည်းပဲလက်ကြီးတဲ့အခါဝိရိယကိုမရှိဖြစ်နိုင်ဘူးဝိရိယမရှိဖြစ်နိုင်ဘူးဒါတော့ဒီကောင်ကပြောတယ်ရှင်မင်းတို့ကကြီးပြင်းလို့ပြောတာကြီးတော့ညံ့လာကြီးပြင်းတယ်နော်ကြီးတော့ညံ့လာเองကြီးလို့ရှိရင်ခန္ဓာကိုယ်လည်းမတည်ခြင်းမလို့ခြင်းဆိုတော့ငငယ်ကဝိရိယကောင်းပေမဲ့ဒီမကောင်းတာလို့ရှိတယ်။ဒါဆိုဘုရားရှင်ကတော့အဲ့လိုဝိရိယရုံးလျော့သွားတယ်ဆိုတာမရှိဘူး။ဝိရိယအမြဲတမ်းရှိတယ်။ငင်းမြတ်စွာဘုရားရှင်ကတရားဟောတဲ့အခါတရားတူးတဲ့နားနေတာပဲဆိုပြီးပေါ့ပေါ့ရော်ရော်ဟောတာလေ။မရှိဘူး။အများကြီးနားနေတာပဲဆိုပြီးတော့လည်းဆက်ထုတ်ပြီးတော့ဖြစ်တာမရှိဘူး။အမြဲတမ်းပဲညီမြလည်းဝိရိယနဲ့ညီမြလည်းအတန်တော်နဲ့ဟောတယ်။သို့တော်ဘုရားရှင်ရဲ့အတန်တော်ကတရားနာသူရှိတယ်လို့ပြန့်နှံ့သွားတယ်။လူတွေကအများကြီးတရားနာကတိုးတယ်။ဒီလိုမဖြစ်ဘူး။လူတွေငဲတယ်ဆိုတော့လည်းတရားနာကအဲ့ဒီလူတွေကိုကြော်ကြတယ်။မလိုအပ်တဲ့နေရာမှာရောက်တယ်။ဒီလိုလည်းမရှိဘူး။သူကဗျာနာညာညာလာမြတ်စွာဘုရားရှင်ရဲ့သဘောတော်နဲ့ပြန့်နှံ့တော့နည်းနည်းတယ်လို့ပဲအတန်တော်ဟာလုံနောက်ရုံပဲတော့ဖြစ်ဖြစ်လုံနောက်ရုံဒီလိုဖြစ်တယ်နော်ဆိုတော့မြတ်စွာဘုရားရှင်ကညီညာတဲ့လုံနောက်ဝိညာဉ်နဲ့ညီညာတဲ့အတန်တော်နဲ့ပဲဟောတာပါသဘောအမှုပေါ်ကြောက်နေတာဒီလိုဖြစ်တယ်နော်အဲတော့ရှင်သာရိပုတ္တရာကျောင်းတော်သမထိတ်တာတုတ်တံမှာသဂတိတော်အတံရှင်ပြိဿတွေမကြားနိုင်ဘူးဒီကိုဘိညာဉ်နဲ့ပြိဿအလုံးကြောင်းခံခြင်းရတယ်နင်းဝန်ဆရာတော်ကြီးကတော့ရေးတယ်ဘိညာဉ်ဆိုတဲ့အတံကျက်ဆက်တတ်ပြီးတော့ဟောတာနော်ဘိညာဉ်ဆိုတဲ့အတံကျက်ဆက်တတ်နော်ဘယ်လိုတတ်တဲ့နေရာမှာတော့ဦးဇင်းတော်ကိုအစ်မြင်တာနော်ဇူးတွေပါနေတယ်တတ်ထက်လာဟုတ်တတ်မိုင်းနေပါရင်လည်းထားလိုက်ကြားမဟုတ်ရင်တော့ကြားမှာမဟုတ်ဘူးပကတိကလည်းမရဘူးအဲတော့စင်္သာရိပုတ္တရာကညာဘုရားရှင်ကပကတိကနဲ့တရားနာပိတ်တာအလုံးကြားအောင်ဟောစင်္သာရိပုတ္တရာကလည်းမြည်ကြတာဝိညာဉ်ပြောတဲ့အတန်ကျက်ဆက်တတ်တယ်ဟောတာသူလည်းတော့ကြားရိုးအတန်ကျက်ဆက်တယ်ဒီနာမနဲ့ဒီနဲ့တတ်ပြီးဟောလိုက်တယ်နော်ဒိဋ္ဌာဒီနည်းနဲ့ဝင်တဲ့လူတော့လည်းကြားမင်းနဲ့လုံးဝမကြားကြရလောက်လာ။အဲတော့ဘုရားရှင်တိုင်းဘုရားရှင်တိုင်းမှာဒုက္ခရစရိယာကျင့်ရတယ်။ဒီလိုဘုရားရှင်ဘောရမဘုရားရှင်6နှစ်ကျင့်။အဲအနည်းဆုံးတော့9ရက်ကျင့်ရ
วิยาอาถรสนุนแค่เนี่ยหมูเกี่ยวกับอาถรเนี่ยนอกจากมาแล้วพยายามจะเนี่ยยาพยายามจะเนี่ยยาแล้วบริเวณออกวิริยะเนี่ยสอบดีเนี่ยไถนามูไปแล้วนายกบอกมาตะเยดาตื้นหลุมูลเนี่ยตื้นสิอโยดาตื้นหลุมูลเนี่ยตื้นสิอโยดาตื้นหลุมูลเนี่ยตื้นสิသာသူရအလုံးခန်းချောက်ခြင်းနဲ့ခန်းချောက်ပြီ။ဇဝေညုတံညမရတဲ့မှာမထဘူး။ဒီလိုဆောက်တည်ပြီးတော့ဝိပဿနာတရားအားထုတ်။ဒီဝိရိယမျိုးတော့အင်္ဂါ၄ပါးရှိတဲ့ဝိရိယ။အရင်ကျွန်းတယ်၊အယောကျွန်းတယ်၊အယောကျွန်းတယ်၊သာသူတွေခန်းချောက်ခြင်းခန်းချောက်ပြီ။အဲ့လိုနည်းနဲ့အားထုတ်တယ်။အဲ့ဒီဝိရိယမျိုးကိုအင်္ဂါ၄ပါးရှိတဲ့ဝိရိယ။အင်္ဂါ၄ပါးရှိတဲ့ဝိရိယ။ဝိရိယဆိုရရင်နဲ့ဝိရိယနဲ့မဟုတ်ဘူး။ဈာပေလို့ပြောတယ်။ဝိရဏံကံရရင်သူရဲ့အလုပ်ပါ။ကြောက်ရွံ့တဲ့လူရဲ့အလုပ်မဟုတ်ဘူး။ကြောက်ရွံ့တဲ့လူရဲ့လူရတော့ငါဒီလားဆောင်လို့ရှိရင်ဇာယယောဂလည်းနှင့်မလား။ဒါတရားတိုင်းလို့ပြီးရင်ညောင်းနေပါရင်ညမင်းကဟောဒီလိုတွေးနေ။နောက်တော့ဘုရားရှင်ကဘောဓိပင်အောက်မှာတော့ဘယင်ကျွင်းနေ၊ကြောကျွင်းနေ၊ရိုးကျွင်းနေအသာတွေးနေခန်းချောက်ခြင်းခန်းချောက်ပြီ။ဒီလိုဝိရိယမျိုးထားနိုင်။ဒါကအဲ့ဒီအခါကျမှသာကြိုးစားလို့မဟုတ်ဘူး။ဟုတ်အဝေးကြီးကလေးကဝိရိယနဲ့ထူထောင်လာ။ဒီချိန်ဒီခါမှာဒီလိုလို့ရင်ရတယ်ဆိုတာလည်းပဲသူထိုက်တဲ့လောက်ပြီပြီ။ထိုက်တဲ့လောက်ကယုံကြည်မှာပေါ့။ဝန်ကြီးမှာဒုက္ခရာစရိယာပြင်းလို့လည်းပဲအဲတေလောက်တဲ့အချိန်ပြင်းတာပါသို့တော့ဘုရားလောင်းဆိုတော့ဉာဏ်ကောင်းတယ်ပြီးတဲ့ဘုကျင့်လို့တော့မရဘူးပြီးတဲ့ဘုကျင့်တေယုံမရှိဘူးပြီးတဲ့ဘုကျင့်တဲ့လူဆိုတော့အတိတ်မှာလည်းရှိမှာမဟုတ်ဘူးနာကလည်းရှိတော့မှာမဟုတ်ဘူးပြိဿုပ္ပါမှာလည်းမရှိဘူးဘာလို့လဲဒါအလွန်ဆုံးအလွန်ဆုံးတိုင်းရောပြီးတယ်ဒါကြောင့်မလို့ဒုက္ခရာစရိယာအပြင်းကိုဆွံ့လို့ပြီးတော့ဝိပဿနာတရားတွေအားထုတ်တယ်။အဲဒီအားထုတ်တဲ့အခါကျတော့ရေကျင်းတယ်၊ကြောကျင်းတယ်၊ရိုးကျင်းတယ်၊သားတွေလည်းခန်းချောက်ခြင်းနဲ့ခန်းချောက်ပါစေ။ဒီငါလေးပါးရှိတဲ့ဝိရိယနဲ့အားထုတ်တယ်။အဲဒီဝိရိယဆိုတာချိန်ကျင်ယူတာရဲရဲနဲ့ပုံပုံမျိုးပဲဒီလိုလုပ်နိုင်တာကြောက်ရွံ့ပြတ်ဆုံးတဲ့ပုံပုံတွေလုပ်နိုင်မှုဒီလိုပြောရတယ်။ကဲနောက်တစ်ခုဝိရိယဆိုတာအဘိဓမ္မာလို့ပြောလို့ရှိရင်စေတသိက်တရားတစ်ခုပဲ။နံတရားတွေလည်းတရားတစ်ခု။နံတရားတွေလည်းတရားတစ်ခု။ဘယ်ကိန်းဘယ်ကိန်းစေတသိက်ဖြစ်တဲ့အာဟုသောဝိရိယလည်းရှိ။ကုသောဝိရိယလည်းရှိ။ရာဂဒလို့ခေါ်တဲ့ဝိပက္ခိရိယာဝိရိယလည်းရှိတယ်။အဲ့တော့ဝိရိယဆိုတာကောင်းမြတ်တဲ့ကုသိုလ်တရားလည်းဖြစ်နိုင်တယ်အကုသိုလ်လည်းဖြစ်နိုင်တယ်ကုသိုလ်အကုသိုလ်မှအလွတ်ဖြစ်တဲ့အဗျာဂရတရားလည်းရှိနိုင်တယ်အဲဒီနေရာမှာဝိရိယပါရမီဆိုတာတော့ကောင်းမြတ်မှန်ကန်တဲ့ဝိရိယလေဓမ္မဝိရိယဓမ္မဝါယာမလို့ခေါ်တယ်ယုံညံ့တဲ့ဝိရိယကတော့မိစ္ဆာဝါယာမဒီလိုနှစ်မျိုးရှိဓမ္မဝါယာမမိစ္ဆာဝါယာမကောင်းတဲ့ဟာကိုမိစ္ဆာကောင်းတဲ့ဟာကိုဓမ္မဒီလိုပြောတယ်။အဲဒါဝိရိယပါရမီဆိုတာဓမ္မဝါယာမပဲဖြစ်တယ်။မကောင်းတဲ့အားထုတ်မှုမစိုးလို့ပါဘူး။မကောင်းတဲ့နေရာမှာအားထုတ်တာလည်းရှိ။အဲဉာဏ်ကသူ့အတ္တဖို့ကြိုးစားတာလည်းရှိ။ကြိုးစားဖို့ကြိုးစားတာလည်းဒါကြီးတော့ဝိရိယပါရမီလို့မဟုတ်ဘူး။ကောင်းမှုကုသိုလ်လုပ်တဲ့ကောင်းမှုကုသိုလ်အတွက်အားထုတ်တဲ့ဝိရိယကိုပဲဝိရိယပါရမီဘယ်လိုခေါ်ရလဲအဲ့တော့ကြိုးစားတော့ဘာရင်ကြိုးစားမှာဘာရင်ကြိုးစားမှာလို့ဆိုတော့ဓမ္မဗဒ၄ပါးကောင်းမွန်တဲ့မှန်ကန်တဲ့အာထုံကြိုးဖြစ်တဲ့နယ်ဆိုတာမှန်ကန်တဲ့အာထုံမှုကိုအာထုံပါမှာကြိုးဖြစ်တယ်မမှန်ကန်တဲ့အာထုံမှုတွေအာထုံလို့ရှိရင်တော့ကြိုးမှာဖြစ်ပါကြိုးစားပင်နေလို့မှန်ကန်မှုလို့နေနော်မှန်ကန်မှုလို့နေတယ်
ချောချောချောတော့တယ်မှာပြောတယ်ဘုံဘုံပြီးတော့ကြိုးစားလို့ဆိုတာအဲဘုံဘုံပြီးကောင်းအောင်ကြိုးစားတို့တက်တဲ့လူတွေဆိုတာမကြမ်းကြီးသေးမကြမ်းရှိအောင်မကြမ်းရှိလာပြီးရင်အဲမကြမ်းမဲ့လုံးလို့ရတယ်အဲနောက်တစ်ခုတို့လို့ဒီလောက်လောက်နဲ့ပြီးဆိုတော့နောက်ဒီတဲ့ဘုံကောင်းတဲ့လို့ဖြတ်တို့လို့ဘုံကောင်းတဲ့လို့ဖြတ်တယ်ပြီးတော့တို့လို့အဲ့တော့ဖြတ်ဖြတ်လောရတာတော့ဘုံတလုံးတည်းဘုံဘုံပြီးအားထုတ်တယ်မောင်ညတာမောင်ညတာလေးကိုအားထုတ်လို့ရှိရင်ပဏိတမဏိတဘုံဘုံညတဲ့ဟာလေးအားထုတ်ဘုံဘုံကောင်းတဲ့ဟာလေးကြိုးစားအားထုတ်အဲ့တော့ကြိုးစားရတဲ့ဆိုရင်လည်းကောင်းမကောင်းဘုံဘုံပြီးပြီးတော့ရလာတာပွားချမ်းရှိတယ်ပါချမ်းစီအဲ့တော့ဘာရင်ယူစားမှာအဲ့တော့မဖြစ်သေးတဲ့အာဟုဇုတရားတွေမဖြစ်အောင်ယူစားတော့အဲမဖြစ်သေးတဲ့အာဟုဇုဆိုတာဒီဘဝမှာကုသဏမှာမဖြစ်ဘူးရဲ့အာဟုဇုဓမ္မမဟုတ်ဖြစ်တော့ဖြစ်ဘူးရဲ့ကိုမမှတ်မိတဲ့တရိမြရတဲ့အာဟုဇုတွေကိုမဖြစ်ဘူးလေတဲ့အာဟုဇုဒီလိုပြောပါမဖြစ်ဘူးသေးတဲ့အာဟုဇုမဖြစ်အောင်နဲ့ကြိုးစားဘုရားပါဆိုဘောဟာသူ့တက်မတတ်ဘူးဆိုရင်မတတ်တာပဲကောင်းတယ်မတတ်ဘူးသေးလို့ဒါကတလေတော့တတ်နိုင်အောင်နဲ့ဒီလိုတော့မလို့ဒီလိုနဲ့မတွေးရမတွေးကြုံကြည့်အောင်တော့လုံးဝအောင်နဲ့ဒီလိုမတွေးရအောင်မဖြစ်ဘူးသေးတဲ့အာဟုဇုမဖြစ်အောင်နဲ့ပြောပါမဖြစ်ဘူးသေးတာကောင်းတယ်မဖြစ်အောင်ကြိုးစားအကျိုးစားရင်ဒီသူများတွေကသူ့တတတိုင်ကိုသတ်လို့မဖြစ်ဘူးသူများတွေကျိုးစားခိုးတယ်ခိုးလို့မဖြစ်ဘူးတရားသဖြင့်ကျိုးစားမှုကိုရှာယဟန်နေတိလာရှင်နေဒီလည်းနေချမ်းမိမိရလာတာကရှာနေမျိုးမျိုးရှိတယ်ဆိုတော့တရားသဖြင့်နေရှာမတရားသဖြင့်နေရှာဆုံးမပတ်စားရင်စားလို့တရားသဖြင့်ရှားတာမဆုံးကောင်းတရားသဖြင့်ဒီများရှားခြင်းနဲ့ရှားမယ်မရှားခြင်းနဲ့မရှားဘူးဘောကတော့တရားသဖြင့်ရှားဖို့ကြိုးစားတာကြိုးစားရကျန်နမတ်ရှင်ရှင်းဘူးတဲ့အာဟုတုတရားတွေကိုဘယ်ဖို့ကြိုးစားထောဒီဘောမှာမိမိတဏ္ဍာမှာဖြစ်ဖို့တဲ့အာဟုတုတရားတွေဘယ်ဖို့ကြိုးစားဒီတဲမှာတော့ဖြစ်မှုတဲ့အာဟုဇုအတိတ်ကဖြစ်မှုတဲ့အာဟုဇုတဲဝန်ရောမှမျက်နှာဇတိယဖြစ်ပြီးဖြစ်ပြီးပြတ်သွားအာဟုဇုတွေဖြစ်ပြီးတော့ပြတ်သွားဒါမှလည်းအစွမ်းသက်ပြီးတော့ပြန်ရစ်မကောင်းကျိုးကိုပေးစေတဲ့အစွမ်းသက်ပြီးမိမိရဲ့တဏ္ဍာမှာပြန်ရစ်အရိစ္ဆတိလေးကမျိုးတရားပဲဖြစ်စေစင်းရဲစေဒါကြောင့်မလို့ဖြစ်မှပြီးလို့ရှိရင်တော့ခန္ဓာကိုယ်ထဲမှာအကျိုးပေးတဲ့သဘောတရားလေးကဉာဏ်တည်းဖြစ်ပြီးရင်လည်းပြတ်သွားတဲ့အတွက်တရားဆိုဖြစ်ပြီးတဲ့အာဟုဆိုပယ်လို့တော့မရပါဘူးသင်္ချာမရှိတော့ဘူးဒါဖြင့်ဘယ်လိုပယ်ရမှာလဲဖြစ်ပြီးတဲ့အာဟုဆိုဘယ်လိုပယ်ရမှာလဲဆိုရင်အဲရှေ့ကပြုမှုတဲ့အာဟုတုံနဲ့လမ်းတူတဲ့အာဟုတုံအစ်ကိုပယ်ရမှာဘယ်လိုပြောရလဲရှေ့ကပြုမှုတဲ့အာဟုဇုနဲ့အလားတူပဲအာဟုဇုပဲရမယ်။ဒီလူတွေမှာတစ်ခုမဟုတ်တစ်ခုတော့အာဟုဇုတွေကရှိနေတာ။ပုထုဇဉ်တွေဆိုရင်ဒါနဲ့ပယ်ဖို့ကြိုးစားဘယ်လိုပယ်နိုင်လဲ။ဒါလည်းစဉ်းစားပယ်ဖို့ဆွေးနွေးတယ်။အနည်းဆုံးတော့ရှာချင်ကြိုးစားတခါတလေတက်တဲ့ရင်နဲ့တည်ပလိုက်စေ။ဒီအာဟုဇုမလို့တော့ဘူး။ဒါလိုပေဝိဒုသာတို့ကြောင့်တို့ပေါရိတာရမင်းလူသားစားခြင်းလူသားစားဘယ်လောက်ရအောင်စားခြင်းလဲဆိုရင်စိန်းတူဒီသားတွေကိုတတ်တတ်ပြီးစားခံတယ်။ထောင်မြားလူတွေတတ်တာပဲ။ထောင်မြားလူတွေမရှိတော့ရှိအောင်မရရခံပြီးတော့စားတယ်လို့ပေါ့။နောက်ဆုံးမူကြီးမရတယ်ပြီးသွားတယ်စေတကြီးပြီးသွားတယ်ဆိုတော့
ชินี้อดาจังเนี่ยนะนี่โลมันผิดออกไต่နိုင်ငံมันนี่ถัดว่าไต่နိုင်ငံนี่เจอโอเล่เดียวเนี่ยสโบเดเดียวเนี่ยชินี้นี่ถัดว่าแผ่นเปลี่ยนนี่ถัดแล้วเที่ยวดูดาซ้าจิเนนอกจากพญาล้องเตียนพญาล้องเตียนนาပြီးတဲ့ခါကျသူကလည်းဂရိတေမြတ်ဖြစ်ဘုရားလောင်းကလည်းဂရိမြရာယူထားတယ်အဲဘုရားနာပြီးရင်လိုချင်တာပေးပါမယ်ဆိုတော့ဘုရားလောင်းကလူသားစားတာချက်ခိုင်းပြန်နေအောင်တောင်းဆိုမယ်ဆိုရင်တော့တောင်းဆိုတယ်ဒါမှမဟုတ်အဲတောင်းဆိုတာကတော့သူကဘုရားလောင်းကိုပေးပါဒီလူသားစားတာချက်ပါဆိုတော့အဲ့တော့တော့ပါမယ်အဲဒီလူသားစားမှုရာအတွက်သူပါရမီတီနဲ့ဆုံးခဲ့ပြီဒေဝတလုံးနဲ့သဘောတည်းလေးတယောက်နဲ့ဖက်လာတယ်နောက်တစ်ယောက်ဒီအသားကိုရတာမှာဒီသားမှမစားပြေပါလေဒါတော့မတောင်းဆိုပါနဲ့တော်တော်ဘုရားလုံးကလည်းတောင်းမလျှော့လျှော့လို့မဖြစ်ဘူးလေဒီလူသားစားနဲ့အရင်ကြီးမှရှိဒီလူတယောက်ဘလုံးမှချမ်းသာလို့မရဘူးဒီနေ့တော့ခိုင်အောင်ညှိွားလို့ရမှာဒါကြောင့်မလို့ပဲထားတဲ့ပြည်ညာအဲမရရတောင်းရအောင်ဒါမျိုးကလျှော့လို့ရတယ်ဒီကားတစ်ခါကြာလျှော့လို့ရနောက်ဆုံးတော့အဲမော်ယိုပြီးတော့နောက်ဆုံးပေးရမစားတော့ပေးခြင်းနဲ့လေပလေးနဲ့ပြည်လို့နဲ့လူသားစားတဲ့အချင်းကြီးသူပြတ်တယ်မဲပြတ်တော်တော်ဘုရားလောင်းကသူ့ကိုဗာရာဏစီမြေကိုပြန်ပြီးတော့ခေါ်ပြီးတော့ရှင်မင်းအဖြစ်နဲ့တင်မြောက်ပေးပါအဲ့တော့ဘုံရင်းနေမှာညသာသာအင်္ဂုလိမာလာရဲ့အင်္ဂုလိမာလာရဲ့အတိတ်ဘဝရှင်မင်းပြန်ဖြစ်သွားပါတယ်တိုင်းတော်မိသားရဲ့ဘုံရင်းမယားရဲ့ကဒီလူသားစားတဲ့မင်းကိုမင်းဖြစ်နေလက်မခံဘူးသို့တော်သူတော်တော်ကမင်းကဘုရားလောင်းမင်းကတောင်းယူပြီးတော့ဆုံးမပြီးတော့ရှင်မင်းပြန်လို့ဆိုင်ရှင်မင်းလည်းပြန်ဖြစ်သွားလူသားလည်းမစားတော့ဒါကြောင့်မလို့အတိတ်ကအခုတို့ပြုမှုတယ်ဆိုရင်အဲ့ဒီအခုတို့နားတူတယ်အခုတို့အစ်တယ်ကိုမဖြစ်ဖို့ရပြုစားနော်ဒါဆုံးပြီးတော့လည်းပြုစားရင်လည်းပြုစားသမနာရင်ပေးပါမယ်ဆိုတဲ့လူချင်းမျိုးနဲ့ဆုံးအောင်အဲ့တော့မိမိမှာအခုတို့ဖြစ်တတ်တယ်တချို့ကလောဘကြီးတယ်အချို့ကြတော့ဒေါသ။ဘာဖြစ်ဖြစ်ဒေါသထွက်ချင်။ဒါမရရရဆုံး။မဆုံးဘူးဆိုရင်တော့ဒါဒုက္ခရောက်မှာ။ဒုက္ခရောက်မယ်။သုံးဖို့တရားတွေမတိုးတက်နိုင်ဘူး။ဒါလိုနည်းနဲ့။ဒါလိုနည်းနဲ့မတိုးတက်ဘူး။ဒါကြောင့်ဖြေကပြုမှုတဲ့အာဟုတုံနဲ့လားတုံနဲ့အာဟုတုံ။နောက်မဖြစ်စေရဘူးဆိုတော့ဒါလိုပဲရှောင်း။နောက်ဆုံးဘဝကြီးမယ်ဆိုတဲ့နေရာကိုဒီမိုးလေးမှန်လာပြီ။လူတော်တတ်။ဘဝနဲ့လူတတ်တာဘဝတနာပါတယ်။ဟုတ်ကဲ့။လူတော်တတ်တယ်။ဘုရားနောက်ဆုံးတော့ဘုရားရှင်တထောင်ပြည့်တော်မူဆိုတော့ဘုရားရှင်လိုက်။ဘုရားရှင်ကတကောနဲ့ပြည့်တော်လူလိုက်နိုင်ဘူး။အာတမရယ်ဆိုတဲ့ဒီမိုးလေးမှန်လာဆော်ရော်ရင်တည်း။ဘုရားကြီးမပြေးနဲ့ဆိုတော့။ဟာငါကမပြေးပါဘူး။မင်းသာပြည်နေတာနော်အဲဒီလိုဆိုတော့ဟာဒီယန်းကြီးကမူသားပြောတယ်ငါတော့လိုက်လို့မမီပဲမပြေးပဲရှိပါမှာမူသားဝါရနဲ့ဆွဆွဲနေတယ်ဆိုတော့ဒီဝါရလူတတ်တယ်ဒီမှာကြာမူသားဝါရနဲ့ဆွဆွဲနေနော်အဲတော့တို့ကောင်းဆိုတော့တို့နားလည်တာကလူတတ်တဲ့မြေမှာပဲဖြစ်စေတို့ကောင်းဆိုရင်မိန်မပြောဘူးဆိုတော့အဲဒီသဘာဝရှိနေ့စောဘုရားရှင်အရှင်ရာဟုလာလေးပင်ပေးတော်လည်းဘိန်မပြောဖို့တင်ပေးတယ်ဆက်ကလေးလေးဘိန်တော်မပြောနဲ့ဘိန်ပြောတဲ့လူပြောမှာဘာတရားရှိရှင်ရဟန်းနေကျန်တဲ့အာဘတ်တွေအပြစ်တွေပြုလို့ရင်ပြုလို့မပြုလို့မရင်ပြောရတယ်ပြီးတော့ဒီအပြစ်တွေမပြုလို့မရတယ်ဘယ်လိုမှမပြောချင်ဘူးဖုံးထားတယ်ဆိုရင်တော့ဒါတရားရလို့မြင်ရအဲပြုလို့မိတယ်ပြောလဲရတယ်ပြုလို့မိပြန်ပြီးရောလဲရပြန်ပြီဆိုတော့ကြာတော့ဆက်ချက်လာခင်းရတာဒါမျိုးအကြည့်ပဲနော်
โอดาบาบุนามุสโกเจ้าเด็กสนานเสด็จไอ้เราดูจระมังก็มุกอยู่ว่ามาเชียร์ไม่เชียร์แต่เชียร์แต่ผมตีอยู่ว่ามังก็มุกอยู่ว่ามาเจ้าไม่เจ้าแต่เจ้าแต่ผมตีอยู่ว่าลิงลิงอยู่ว่ามาเจ้าฉะนั้นเลยการที่ว่าไม่เจ้าเจ้าแต่ผมตีอยู่ว่าตัวก้อนนี้เนี่ยก้อนนี้ตัวก้อนนี้อาจจะเจ้าเดี๋ยวเรื่องเดี๋ยวมันเราเยอะอากุโดเดลิโดมันเราเยอะอากุโดเดลิโดมันมันพี่เราเยอะแต่เนี่ยเราพูดเนี่ยเดี๋ยวดูดูกันดูเนี่ยเดินมาเนี่ยอากุโดเดลิโดมันเราไปเนี่ยจะได้เอาเจ้าได้เอาเราเป็นว่าจะได้เจ้าได้ใช่ไหมอาเด็กอันนี้เช่าเจ้าได้เลยสิเป็นเช่าเจ้าได้สร้างอะไรอากุโดเรียนนายจะเพิ่มมาที่เรียนแล้วยังดูเรียนนายเดี๋ยวเราเนี่ยเดี๋ยวเราฟังเช่นยังสุดละเรียนเราไม่มีสุดแล้วเรียนเด็กคนชาติดำอย่างนี้สุดเด็กจะน่าจะเดี๋ยวเราเนี่ยใช่ไหมเนาะเดี๋ยวเราเนี่ยอากุโดเรียนนายอ๋อถ้าฟังแล้วจะยังดูเสียกว่านายเออลูลูยินนายนะเราดังก้านายนะก้องนายก็ดารุเบชานมาเองอาวุธตัวนายมามาดังก้าก้องอย่างก้องยาวนายก็แต่เราอยู่นี่มาเราอยากย้ายเรียนชั่วสวยมูดาเบลเลยย้ายนี่มูดาเบลเลยดังก้ามูดามาเบลดังก้ามาบีโร่มาบีโร่สุดละดังก้าอากุโดริมันเล่าแก่ดูแต่เด็กชายจีเนอากุโดริมันเล่าแก่จันทรายีมามาดีรอจันทรายีอายาดอกเนี่ยละคุณย่าแต่เด็กละไปอากุโดริเล่าแก่จันทรายีมายี่นี่เลยดูเดียวเช่นเดียวเป็นคนที่โดนอะไรแบบนี้ไหมมีคนมาอะไรก็บอกถ้าพยายามเป็นเด็กเลยไม่รู้มาอย่างนั้นทำสิ่งนี้ต้องไปเรียนแน่เด็กชาติพยายามสิ่งก็เพราะยังอยู่เป็นเจ้าพยายามยังอยู่เป็นว่าถ้าพยายามไม่ยังอยู่เป็นยังโน่นจะโน่นเราโน่นอยู่ยังอยู่มาเป็นตัวนี้ก้อนนี้ก้อนของเราทำให้พวกมันดีเราถ้าพยายามเราเบาเราลงมาเยอะหน่อยเนี่ยพยายามยังดีหน่อยเดี๋ยวว่าโน่นเราเราจะอากุโดมันโน่นจบพยายามดีตัวเราไม่เจ้าไม่เจ้าตัวเล็กสิเดี๋ยวให้เราเยี่ยมยูบันเบว่าตัวเราเสียจริงไหมเยี่ยมยูบันดูเบเลยเยี่ยมยูบันเบหรอเยี่ยมยูต้องการจ้าเนี่ยตัวเล็กสิเอ็ดลุยยังอ่ะไม่รู้จักอะไรจีลุยยังอ่ะไม่รู้จักอะไรไปช่วยอะไรกันเนี่ยบอกเลยต้องการเจ๊ไปช่วยอะไรคนดีจังชิมุลิมาลายเจ้าที่เราไปทำด้วยยังไงเนี่ยยังล่ะช่วงทำช่วงทำยังแต่ไม่ดูว่าเราบ้ามันยังไม่รู้จบเช่นงานเราดูไม่ดีเลยไอเราเล่าดูคนดีมากเดียวเดี๋ยวดูว่ามีถ้าพอเราดูข่าวดูด้วยไอเราดูว่าตั้งนานเลยสิคือสามสิบเอ๊ะทางเราไม่มองเห็นเท่าไหร่ยังไม่รู้จะดูจะมองเท่าไหร่ดูเรื่องได้เลยใช่ไหมที่ช่วยดูเนี่ยได้ในการได้การนี้จะพอแล้วทางเราไม่ที่ว่าได้มาเป็นที่ว่าได้เรียนที่ช่วยสังยามไม่ที่ว่ามาไม่ได้มาที่ช่วยเราบอกมาได้ไม่ที่ว่าได้มาตรงนี้ได้ที่ว่าได้เนี่ยถ้าผมไม่ได้มาเนี่ยก็เพราะเรื่องเดียวเดียวยังไม่ได้มาเลยไอ้ด้านนั้นใช่ไหมที่ดับได้ดับรู้จักเรามาก็เนี่ยมาเดียวอย่างเดียวเขาสุขีบีกันนาเลยพาลูกนาเลยแต่ยังห้ามอยู่จริงเนี่ยเยอะเลยดูสิราเซียมาดูเซียมาไปสิดูสิก้อนในเดียร์เลยเนี่ยมาเลยแต่นาจีนาได้แต่เสกเดียร์ดูมาโบละแต่นาเลยเดี๋ยวมาก้อนอะไรเสกเนี่ยไม่ใช่ดูเลยมองว่าดิ้งยังในจมวัย
အကြောင်းအကျိုးဆိုင်ရာမှုတွေမရှိတော့ဘူးဒီလိုမျိုးဖြစ်တယ်။ဒါကြောင့်မလို့ကုသိုလ်ကောင်းမှုတွေမရှိအောင်လုပ်တာ။ဒီလိုမျိုးဆိုရင်ဉာဏ်တွေပွက်အကောင်းတရားတွေပွက်မေတ္တာတွေထားတတ်လာတယ်။အဲတဏှာကျင်နာမှုတွေဖြစ်လာတယ်။ဒုညာဝဏ္ဏမှုတွေဝမ်းမြောက်တတ်လာတယ်။ဒီလိုဖြစ်လာ။အဲ့တော့ယမုနိမာလာယတနာကိုဘုရားရှင်ချက်ယမုနိမာလာယတနာကိုဘုရားရှင်ကိုချက်အဲ့ဒီကိုယ်ဝန်တယ်မှာသာမပွားနိုင်တဲ့ဒုက္ခဘယ်ရင်နေဘယ်ဒါနဲ့နဲ့သစ္စာဆိုပါသစ္စာလည်းသိနေတယ်ဒါတော့ပဂိနိဘိယာယသာတိယသာတော့သာမိဇာနံလေလိစ္ဆာပါဏံဝိဇံဝရောပိတာဒေဝနာသစ္စာဝိဇ္ဇေနသုတိဒေဟောတုသတိကပါတာဈာနတင်တော့အရိယာယဇာတိယသာဘုရိယာယဇာတိယဆိုတဲ့ဟာကိုမပါမပါတော့လက်ပြရလို့ဖြစ်တယ်ဆိုရင်ငါဒီဝေးဖွားတဲ့အာမစရသူများတဲ့ကိုတတ်တယ်လို့မသိဘူးပါဘူးအဲ့ဒီမှန်တဲ့သစ္စာတရားကြောင့်အဲ့ဒီမိခင်နဲ့ချမ်းသာပါစေဒီမိခင်ရဲ့ကိုယ်ဝန်သားခင်ဟာလည်းချမ်းသာပါကျေပြောတော့ဒီဥဒိမာလာရပြန်ပြောင်းအရှင်ဘုရားအရဟံသစ္စာမဟုတ်ပဲအရဟံအလွဲကြီးပဲဘုရားဘုရားရှိပါပြီးတော့အများကြီးတတ်ပြတာပေါ့ဘာလို့ဟင်းကအတိတ်ကတတ်ပြတာကိုမင်းတန်မြတ်ဖြစ်တယ်ကိုဒီလိုဆိုရင်လည်းဒါလေးထည့်ဆိုအရိယာယသာတိယဒီစကားလေးထည့်ဆိုတာအဲဒီလိုလိုက်တော့အိဗျာဒီလိုဖြစ်တယ်။တပိတော့ဒီအရိယာဇန်နဲ့မွေးဖွားတယ်မှာဆရယ်။ဘိယာဇန်နဲ့မွေးဖွားတယ်ဆိုတာယဟန်ဖြစ်နဲ့မွေးဖွားလာတာပြော။ယဟန်ဖြစ်နဲ့မွေးဖွားလာတယ်မှာဆရယ်။ဒုညာတဲ့ကိုတတ်တယ်လို့မသိဘူးပါဘူး။ဒီမှန်တဲ့သစ္စာတရားကြောက်။အတ္တမိခင်နဲ့သင်ရဲ့ကိုယ်တောင်းငယ်ဟာဆန်းတော်ပါလေ။ဒီလိုသင်တယ်။အာဒါဆိုတော့ရလို့ဆိုသစ္စာဆိုသစ္စာဆိုတဲ့အတိုင်းအဲမိခင်နဲ့တောင်းငယ်ကချမ်းသာတာဖြစ်သွားရင်ဘုံမိဖွားနိုင်တယ်။ဒါတော့အဲ့ဒီအခြေအနေကိုကြည့်ပြီးတော့ဒီငွေလေးမာနာရဲ့လူတွေကသိသွားတာဒီပုဂ္ဂိုလ်ကြီးမှာတရားကျင်တာစိတ်ရှိတယ်ဖြစ်တော့ဒီရင်တော့ဘယ်လိုတော့နေမှာမဖြစ်တော့ရင်လိုတတ်ပြတဲ့လူတွေလည်းမရှိတော့ဘူး။ဆုံးခံသွားတဲ့အခါမှာလည်းအကျိုးကျေးဇူးရ။အဲနောက်တစ်ခုကငဂိုရုံးကတရားထိုင်လို့မှာသူတတ်ခဲ့တဲ့လူတွေအရှိုးရှိုးပေါ်လာ။နာမမေရှိပါသေးတယ်မတတ်ပါနဲ့။နာမသားလေးနဲ့သမီးလေးတွေရှိပါသေးတယ်မတတ်ပါနဲ့ဆိုရက်ဒီလိုအာယုန်တွေပေါ်ပေါ်လာတော့တမာရီမြင်ရ။တော်တော်ကိုဘုရားရှင်တင်မြှင့်လိုက်တဲ့သစ္စာစကားကိုအမိပြုတယ်။အေးငါဟာမြင့်မြတ်တဲ့ယဟန်ဖြစ်နေမွေးဖွားလာသူမှဆရဲ။သူများတဲ့ကိုမတတ်ဘူးပါဘူး။ဒီဘောဒီဘက်အပိုင်းမှာဘဝရဲ့ဒီဘက်အပိုင်းမှာစင်ကြယ်တယ်။တလိလိုရင်တွေးတတ်တဲ့အတွက်စိတ်ချမ်းသာရရပါတယ်။ငါကပါရမီရှိတဲ့လူတစ်ယောက်ဖြစ်တဲ့အတွက်နည်းနည်းလေးစိတ်ချမ်းသာတယ်ဆိုရင်လည်းညာညာနင်းနေတာတောက်ပါတော့ဒါကပါမီကောင်းတဲ့လူဆိုတာဒီတိုင်းပဲအခွင့်အရေးအများကြီးပေးပြန်မလို့အမှန်တကယ်နည်းနည်းလုံးလိုက်တာလေအဲကြိုးရလာရညာနေတယ်လေဆိုရင်တော့တော်တော်ကျင့်ပြီးမှညာတော်တော်ဖြူစီအောင်ကျင့်ပြီးမှညာငကောကညာကောင်းတဲ့လူဆိုတာနည်းနည်းလေးမှန်သွားပါမယ်အချိန်တိုရင်လည်းတိုပြီနီလန်ကြပါလို့ဆိုတာတိုးတက်တော့အဲ့တော့ဘုရားရှင်ဘက်ကိုကြည့်မယ်ဆိုရင်တော့ဘုရားရှင်ဟာဒေသနာအရာမှာအမြဲတမ်းကြွင့်ပရမအရှင်ဘုရားမှာလာဘုရားဟောနိုင်ဖို့သူကလိန်တယ်လို့ပြောလိုက်နာမပြောမင်းသာပြင်းဒါဆိုတော့ဟောကအဲသူကမြေးတာပေါ့မပြောရှိပါဘူးလားဘယ်လိုစိတ်ဝင်သွားပြီမေကုံလေးမေးပြမေကုံလေးပြတော့အဲမေကုံမေးတော့ဘုရားရှင်ဘုရားလေးတစ်ချက်ဟောလိုက်ရဟန်းဖြစ်တော့အခုလည်းပဲဒီတိုင်းပဲသစ္စာဆိုတာဆိုတော့တခါတည်းတင်မပေးညတော်စရာဖြစ်
มวยวันนี้มาใช่ไหมดีสกาลีมาแท้ครับมาแท้ฮะล่ะจะมันในการได้ข้าวเหนียวจะมันในการที่ด้วยได้มาอีห้าเช่นมาประตูมันได้พบยามเด็กเลยดีด้วยเลยด้วยได้เนี่ยเช่นจะมันในการชนะเนี่ยมีคนเดียวไม่มาตัวดาวนี้ทุกคนมีรู้ว่าอะไรก็ตัวเดียวทุกแต่เนี่ยมันสิ้นดีเลยปุ๊บแล้วเดี๋ยวพยายามไปก่อนเจตนาอย่างมันมันจะจวนจริงมันจะจวนจริงยังกูเลยมาลายยานนะครับไอ้เรื่องนั้นที่ตัววิสุยเนาะตัวรูดรองตักแก่เลยสุยเนี่ยอันนี้ตัดแต่การนี้ยูมาเบี้ยงไหมดูการเรียนแบบชั้นตัววิเราถ้าบอกว่าไม่ใช่หรอกถ้ายังมันบอกว่าไม่ใช่หรอกเนี่ยด้วยยูเบี้ยงเนาะเนี่ยเบี้ยงไม่ยากหรอกถ้าแล้วเชื่อพิจารณาดูดูเป็นนี่เดียวที่เรามาเราพิจารณาดูดูเป็นโอ้สุดเชื่อกับเชื่อผู้มีเรื่องอาวุธตรงนี้ล้านตัวเรื่องอาวุธตรงนี้มาเชื่อผู้ย่อจากอันนั้นว่าเลยยิ่งวันนี้มาเราย่อจากไปว่าบริษัทเราเป็นบัวร้อนนั่นเองดูด้านซ้ายอาวุธตรงนี้ไม่อะไรจะเช็คเลยเดี๋ยวเราไม่รู้จริงเนี่ยดีบัวมาเลยยิ่งวันนี้มาเราบัวมาเลยเว้ยดูด้านเดียวไม่อะไรจะเช็คเลยไม่อะไรจะเช็คเราส่งหน่วยงานอะไรไปตัวยานาพิจารณาวิจัยโน้ตได้กับกุฎโดยเปล่าไปสิสิบอกว่าไม่ใช่เลยด้วยกุฎโดยเนี่ยโยมไปเรากุฎโดยเนี่ยโยมไปเราคุณดูสิโน้ตได้กับกุฎโดยเป็นดีที่ทำไม่ดอกได้กับกุฎโดยน้องว่าเป็นยังไงสิโน้ตยานาพิจารณาดูซะยานาพิจารณาวิจัยป้ากุฎโดยบลูรินโลกเกลโลกเกลโยเบลุไม่ยากหรอกยูเวลูมีอะไรมาแก่อะไรลงชื่อเสียงอะไรเอ๊ะบอกว่าชีวิตเนาะเป็นเช่นมั่วเป็นเช่นเราแต่ละอาวุธตัวละยูโรเป็นมาไม่เป็นเวลูคนนี้ข้างยังไม่ชิวเอ๊ะมาข้างยังไม่ชิวเนาะเดี๋ยวยูซ่าจะเดี๋ยวนับเดี๋ยวยูซ่าจะลงไปยูซ่าแต่เดี๋ยวชีวิตอาวุธตัวนี้เป็นเนาะยูซ่ามันจะได้อาวุธเลยมันเป็นมันพี่มันจะได้อาวุธเลยมันพี่เอาตัวจากจำมันกันเนี่ยโยซามเฮ้ยไปสั่งจานไปสั่งหน่อยยังใครตลอดต้องหน่อยยังเราไปยุ่งเนี่ยยังมันจะพูดอาวุธเลยมันพี่เอาพี่มีอาวุธเลยเป็นเนี่ยโยซามเองเราไม่หาดามว่าก็ได้มันกันไม่อาทุกย้ายไปยุ่งยังเราไม่รู้ลากาเรียนอะไรเราไม่รู้แต่เราไม่รู้ก่อนแค่นั้นเราไม่รู้นักเชื่อผู้เรียนอาผู้ดูเรียนแต่นักเชื่อผู้เรียนผู้ดูเรียนเชื่อโยธาส่งนักเชื่อผู้เรียนผู้ดูกูดันนามาที่บอกว่ากูดันนามานักเชื่อผู้เรียนผู้ดูเจ้าว่าจังชาวจังชาวดังมันเชื่อผู้เดียวช่วยเลี้ยงแรงผู้เลี้ยงแรงทำมันเชื่อผู้เดียวได้ผู้เชื่อกันมันเชื่อผู้เดียวได้ผู้เอ๊ะเชื่อเชื่อผู้เองที่บอกมันเชื่อเชื่อผู้เองดังนั้นบอกมันไม่มีหรอกจะรีบมีอะไรเราเนี่ยมันเชื่อผู้เดียวได้ผู้ดูเลยไอ้เจ้าหนูว่ามันเจ็บปวดเลยผู้ดูเนี่ยเจ็บปวดเลยมันไม่มีเลยผู้ดูอะไรก็มันเจ็บปวดเลยผู้ดูไอ้มันเจ็บปวดเลยผู้ดูเลยผมเชื่อเดี๋ยวเราดูไอ้เจ้าลูเรียบาร์เรียนลูบูเนี่ยบาร์เรียนลูบูเนี่ยทำได้ที่แล้วมีนักเรียนบูนักเช่าเรียนบูนักผู้เช่าบูนักเช่าบูนักเนี่ยดามันส่วนดามันกุดโดยรอบชิบุรีดามกุดโดยไม่มีดามันชิบิลาชิบิเจนเชี่ยวแม่กุดโดยไม่มีมาชิบิลาเจนเชี่ยวเนาะไอ้เราเนี่ยจูซังโน่ธรรมะประการนะ
มันจะไม่เจอหน้าตัวแต่เราไม่คุ้นชีวิตเราคู่ดูดีดูว่าอ๋อชีวิตเราคู่ดูดูว่าชีวิตเราคู่ดูดีเราดูรู้จักที่ว่ามามีมีดำดำมาชีพูบีเรคู่ดูดีชีพว่ามีเซนคู่ดูดีอะไรเซนที่ยังว่ามีอ๋อแค่กันนั้นกันเนาะดูว่าดาวน์งานต้องมีมันต้องจบเดี๋ยวเราเออทำไมถ้าเราช่วยทำไมนี่เราไม่ทำคนนี้ก็เลยดาวน์ล้อว่าคนนี้ก็ใช่เนี่ยพอหุ่นนี้ก็จะเป็นทางงานกว่าเราเองเดี๋ยวๆพาวิจัยพอมีอะไรยานนี้ก็จะยังไงด้วยเออยังส่วนเราตัวนี้ก็จะมาตัวขนาดตัวนี้สิชุดทางเงินขนาดมันเสียเลยชุดทางเงินยาวหน่อยสิ่งแต่เราไม่เอาหน้าบ้านเอาเงินไปเลยเนี่ยเราไม่แต่เขาไม่เด็กขาดกู้ตัวยากเด็กขาดเขาไม่เด็กขาดเช็ดบ่อยกู้ตัวตัวเราไม่รู้แต่เราถ้าการถ้าการรู้อะไรเราเด็กน้อยเดี๋ยวมาเลยโยเจยาทำเนี่ยเราอินเนปีนน้องเนี่ยน้องเนปีนน้องเนี่ยอย่าเลยไม่ใช่จะไปทำเลยแต่เราไม่บอกเช่นเมียนี่เช่นเมียนเราเดี๋ยวเราเล่าจ้าเฮ้ยกูโดนเล่าจ้าเราเรียนได้ดีได้ถ้าการถ้าการเราเฮ้ยพระธรรมจารย์ยาวนี่มีส่วนเนี่ยไอ้พระธรรมจารย์ที่จะทานได้ยาวนะเขายาวแล้วเนี่ยเองจะมาเดี๋ยวเราบอกนะเองจะมาเรียนเราเดี๋ยวมาเรียนยาวเขาเรียนยาวยาวอีกหนึ่งยาวยาวอีกหนึ่งเนี่ยเราถ้าการถ้าการเราสินาริโกกราบยาวเช่นเนาะอะไรเรียกมาพบยาวคนนี้อาจจะคนก็ว่าจะมาดีมั้ยเนี่ยคนนี้อาจจะคนก็ว่าผมจะมาดีมั้ยเนี่ยไอ้คนนี้อาจจะได้ยินก็เราเนี่ยมันจะว่าแล้วก็ไปคนนี้แบบเขาดูไอ้ก็ถ้าการสั่งยาดูจ้าตอนนี้ยาวิ่งส่วนนั้นเลยยาอย่างนี้จะมาเป็นอะไรดีแค่ไหนแต่เดิมที่ฉันไม่เคยบอกเลยทีเดียวเขาดูแบบมีบ้านเราช่วยเนี่ยตรงนั้นไหมเราเราช่วยพี่ๆทีเดียวมากเลยแต่เดิมเราช่วยไหนก็ไม่เอาดีลาเทนเนี่ยดีลาเทนเนี่ยส่วนแต่เดิมที่ถ้าเทนเนี่ยมาเปียเทนทีเดียวดูบ้างเราดูบ้างวิบ้านเราช่วยเลยทีเดียวไหมจะยังช่วยเลยถ้ายังไม่ดีอย่างนี้เลยงั้นชื่อว่านั้นไม่ได้อะไรเลยหันที่อ่ะเข้าหน้าเดียวก่อนเนี่ยจะยองยูเรชื่อเลยยองยูเรตีอ่ะเจ็บเจ็บเลยชื่อเลยจะรอเจ็บเจ็บเลยตีอ่ะแต่ชื่อจะตีอ่ะไม่ชื่อจะเลยยังไม่อ่ะจะเลยนิ่งเลยจังก็ทักการทักการแล้วอ่ะนิ่งเลยอ่ะโอ้โหชื่อไลน์นั้นชื่อไลน์ยองยูชื่อไลน์เจ็บเจ็บชื่อไลน์เมียเราไม่ชื่อสาเรียอะไรเปล่าเนี่ยนั่นมาตายอ่ะแต่ที่วิราชิบ้านก็เล่าไม่อะไรสุดยังไม่พูดไปเลยพอทำสิ่งอะไรเป็นเลยสาเรียเจ็บไปเลยที่ทำสูบิทักกะสูอ่ะทักกะสูเลยกูบอกเสียงอะไรพอทำสิ่งอะไรเป็นเลยทักกะเบี้ยวเลยกูบอกจีเนียร์อะไรกูบอกเบี้ยวด้านอะไรยังกูว่าทำสิ่งอะไรเจ็บเนี่ยชอบดูแบบว่าจะทำอะไรชั่วอะไรตัวปาราสิการจะขุดเงินเลยดาวยามาโมบ่าวพาวยามาโมบ่าวมายาดามาโมบ่าวนิจารินะเดวขารินะนัดดาจิงพานาสัชวะดาเจเรนโนนาโนชาโนสุเรกุบาดาสิการิเจ้าของนาโนชาโมบุงามาโมบุสุเรริยาเนปาราสิการะโอเยนิยานิโอเยนโดนเจตยานยานะหามิเก็งปาราสิการะโลกะยานิโนแล้วเจ้ามันก็ดาริยาทักกะทักกะตัวพอรู้ทักกะทักกะชื่อมีอะไรใช่ไหมงานนั้นมาจากอะไรงานชื่อผู้ยามด้วยชื่อว่าประเด็นประเด็นมาจากอะไรคำคำอ้อมไม่ผู้ยามด้วยคำคำปฏิชื่อผู้ยามด้วยชื่อว่าอะไรไอ้หนูจิตวิญญาณกุศลเองจิตวิญญาณกุศลเองกูว่าทักกะทักกะเชื่อเราโยชาเราธรรมประธานมังการเนี่ยวิริยะพอเลยมังการเนี่ยธรรมดาโยชีเลยอาทมุญโย
จาจาတော့မှုတွေလည်းရှိသို့တော့ဒီလောက်တော့အကျိုးများဟဲ့တော့အကျိုးများလည်းအထောက်မှုဆိုတာမတည့်သေးတဲ့အာဟုလိုမဖြစ်အောင်ကြိုးစားတော့ပြည်ပြည်သာအာဟုလိုနေပဲနေအောင်ကြိုးစားတော့မတည့်သေးတဲ့ကုသိုလ်တွေဖြစ်အောင်ပြည်ပြည်သာကုသိုလ်တွေသို့မဟုတ်အထောက်ချင်းတမဂရာကဒါကြိုးစားမယ်အရာဝတ္ထုတစ်ခုဒါကဝိရိယပါရမီပဲဒါကြောင့်မလို့ပါရမီဖြစ်ခြင်းတဲ့ပုဂ္ဂိုလ်ကတရားတွေကိုကြိုးစားပြီးဖြစ်ရတယ်ကဲခြင်းနဲ့ခြင်းဖြစ်တဲ့အတွက်ဒီနေ့တော့ဒီနောက်ပဲသုတောင်းမြောက်ပါတရားမေဘုံညာမြေဘုံညာဟိပါနတာသစ္စေယောဟောတုမမဘုံညာပါရကံသဝတ္တာနာသောမန္တိပါစေတပေနိသသံဘုံညာပါရကံသဗ္ဗံတုသာ